Hello students, welcome to KPN Classes. ଆଜି ପିଲେ ଆମେ କାଣା କର୍ମା, କାଲିକା ଯେନ୍ ଏକ୍ଜାମ୍ପଲ୍ ଶିଖିଥିନା, ସେ ଏକ୍ଜାମ୍ପଲ୍ ବେସ୍‌ରେ ଆମେ ଆଗକେ ଆମର୍ ଏକ୍ସରସାଇଜକେ ବଢ଼ାମା। ଦେଖ, NCERT books ବହି ଖୁଲ, ଖାତା ଖୁଲ, ଆଉ ଭିଡିଓକେ ପଜ୍ କରିକି ଦେଖୁଥିବ ଯେ କେନ୍ ନମ୍ବରକେ କେନ୍ତା ହିସାବେ କରାଯାଉଛେ ଏକ୍ଜାମ୍ପଲ୍ ବେସ୍ ହିସାବେ। ତାହେଲେ ଆମେ କର୍ମା ଆମ ଏକ୍ସରସାଇଜକେ। ଏକ୍ସରସାଇଜ ଅଛେ ତମର କେତେ? ଏକ୍ସରସାଇଜ ଅଛେ ତମର 1.3। କେତେ ଅଛେ? 1.3। ଦେଖ, 1.3 ବହି ଖୁଲ। ଦେଖ, ପହଲା ନମ୍ବର କାଣା ଅଛେ ଯେ write the following in decimal form and say what kind of decimal expansion each has। ହେଲା, ତ ଦେଖ, ଡେସିମାଲ ଏକ୍ସପାନ୍ସନରେ ବାହାର କର୍ମା। I number 36 ବାଇ 100, ଇଟାକେ ଯଦି ଆମେ ଡେସିମାଲ ଥି ବାହାର କର୍ମା, କେନ୍ତା ହିସାବେ ବାହାର କର୍ମା, ଆର୍ ବାହାରଲା ପରେ ଯେନ୍ ବାହାରଲା ସେଟା କେନ୍ତା ଡେସିମାଲ ଏକ୍ସପାନ୍ସନ। ଦୁଇ ପ୍ରକାର ଡେସିମାଲ ଏକ୍ସପାନ୍ସନ ତମକେ କହିଥିନି, ଗୁଟେ ହେଲା ଟର୍ମିନେଟିଂ, ହେଲା, ଆର୍ ଗୁଟେ ହେଲା ନନ୍ ଟର୍ମିନେଟିଂ, ନନ୍ ଟର୍ମିନେଟିଂ ଅର୍ ରିପିଟିଂ, ଅର୍ କାଣା? ରିପିଟିଂ। ଦୁଇ ପ୍ରକାର ଡେସିମାଲ ଏକ୍ସପାନ୍ସନ ଥିସି, ଗୁଟେ ଟର୍ମିନେଟିଂ ଡେସିମାଲ ଏକ୍ସପାନ୍ସନ ଥିସି, ଆଉ ଗୁଟେ ହେଲା ନନ୍ ଟର୍ମିନେଟିଂ ଡେସିମାଲ ଏକ୍ସପାନ୍ସନ ଥିସି। ତ ଇନେ ଯେନ୍ ଆନ୍ସର ବାହାରବା, ସେ ଆନ୍ସରରେ କେନ୍ଟା ଟର୍ମିନେଟିଂ ହେବା, କେନ୍ଟା ନନ୍ ଟର୍ମିନେଟିଂ ହେବା, ହେଟା ବି ବତ ବୋଲିକରି କହିଛେ। ଦେଖ, ଆମେ କହିଥିନା, ଏଟା କେନ୍ତା ଡେସିମାଲ ଥି ବାହାର କର୍ମା, ଉପରଟା ଯେନ୍ତା ଲେଖା ଥିସି, ଏନ୍ତା ଲେଖିଦେସୁଁ। ଇନେ କେତେଟା ଶୂନ ଅଛେ? 10ରେ ଦୁଇଟା, 100ରେ ଦୁଇଟା ଶୂନ ଅଛେ, ତ ଏକ ଦୁଇଟା ପରେ ଗନି ଆନମା, ଇନେ କାଣା ଦେମା? ପଏଣ୍ଟେ ଦେମା। ତ ଇଟା ହେଇଗଲା ତାର ଡେସିମାଲ ଏକ୍ସପାନ୍ସନ। ଇ ଯେନ୍ ଡେସିମାଲ ଏକ୍ସପାନ୍ସନ ବାଲା, ଇଟା ଦେଖ, ଆଗକେ ଆଗକେ ଡଟ୍ ଡଟ୍ ହେଇକି ବଢ଼ିଛେ କାଁ? ନାଇଁ ବଢ଼ବା, ହେଲେ ଇଟା କେନ୍ତା ହେଲା? ଇଟା ହଉଛି ଟର୍ମିନେଟିଂ ବାଲା ହେଲା। କେନ୍ତା ହେଲା? ଇଟା ହଉଛି ଟର୍ମିନେଟିଂ ଡେସିମାଲ ଏକ୍ସପାନ୍ସନ। ଠିକ୍ ସେ ପ୍ରକାର ସେକେଣ୍ଡ ନମ୍ବରକେ ଯିମା। ସେକେଣ୍ଡ ନମ୍ବର କାଁ ବୋଲି କହିଛେ? କାଣା ଦେଇଛେ? 1 ବାଇ 11 ଦେଇଛେ, 1 ବାଇ 11 ଦେଇଛେ। ତ ଦେଖ, ତମେ ଦୁଇ ତିନି ପ୍ରକାର ତମକେ ବତେଇଥିନି, ଦୁଇ ତିନି ପ୍ରକାର ତମକେ ବତେଇଥିନି ଯେ କେନ୍ତା କରି ତମେ କାଁ କରବ, ଡେସିମାଲ ଥି ବାହାର କରବ। ଇନେ ଯଦି ତମେ 100 ଆନି ପାରଲ, 10 ଆନି ପାରଲ ବୋଇଲେ ତମର ଜଲଦି ବାହାରି ଯିବା। ଲେକିନ୍ ଇଟା କେତେ? 11 ଅଛେ। ଇ 11କେ ତମେ ଯେତେ ସମୟ ମଲ୍ଟିପ୍ଲାଏ କଲେ ମଧ୍ୟ ଇନେ କେବେ 10 ବାହାରେନି, 100 ବାହାରେନି, 1000 ନାଇଁ ବାହାରେ। ତ ଇଟା ହଉଛେ ମେଥଡ ହଉଛେ କାଣା? ଇଟାକେ ଆମେ ଡାଇରେକ୍ଟ କାଁ କର୍ମା? ଡାଇରେକ୍ଟ ଆମର ଡିଭିଜନ ମେଥଡ ହିସାବେ, କେନ୍ ମେଥଡ ହିସାବେ? ଡିଭିଜନ ମେଥଡ ହିସାବେ ଆମେ ଏଟାକେ କାଁ କର୍ମା? ଆମେ ତାକେ ଡେସିମାଲ ଏକ୍ସପାନ୍ସନରେ ବାହାର କର୍ମା। ତ 1 ବାଇ 11 ମିନ୍ସ କାଣା? 1କେ ଡିଭାଇଡ କରାହେଇଛେ 11 ସାଙ୍ଗେ, ହେଲା? ତ 11 0 ଯା 0, 1ରୁ 0 ଗଲେ କେତେ? 0। 1ରୁ 0 ଗଲେ 1, 1ରୁ 0 ଗଲେ କେତେ? 1। ଯଦି ପଏଣ୍ଟଟେ ଦେନି, ତ ଇନେ କେତେ ହେଇଗଲା? 10 ହେଇଗଲା। ଫେର୍ ଯିବା କାଁ, ଇଟା ନାଇଁ ଯା, ଫେର୍ 11 ଶୂନ କେତେ ନେମା? ଶୂନ ନେମା। ବୁଝି ପାରଲ? ତ କେତେ ହେଲା? 10 ରୁ ଫେର୍ ଶୂନ ଗଲେ ଫେର୍ ହେଲା 10। ଯେହେତୁ ମୁଇଁ ପଏଣ୍ଟଟେ ଦେଇଛେ, ଇନେ କାଁ ଲାଗିଥେଲ୍ ଯିବା? ଜିରୋ ଗୋଟେ ଗୋଟେ ଲାଗିଥେଲ୍ ଲାଗିଥେଲ୍ ଯିବା। ତାପରେ କାଁ ଯିବା? 11 9 ଯା, 11 9 ଯା କେତେ? 99। 11 9 ଯା କେତେ? 99। ତ 100ରୁ 99 ଗଲେ କେତେ ହେବା? 1 ହେବା। ଯେହେତୁ ପଏଣ୍ଟଟେ ଦେଇଛେ, କାଁ ହେବା? ଜିରୋଟେ ଲାଗବା। ଫେର୍ ଯିବା କାଁ? 11 ଅଛେ ନା, 10 ଯିବା କାଁ? ନାଇଁ ଯା। ତ 11 0 ଯା 0, 11 0 ଯା 0। ଇନେ କେତେ ହେଲା? 10 ହେଲା, ପଏଣ୍ଟଟେ ଦେଇଛେଁ, 0 ହେଇଯିବା। ଫେର୍ 11 9 ଯା କେତେ? 99। ଫେର୍ କେତେ ହେଇଗଲା? 1। ଫେର୍ ପଏଣ୍ଟଟେ ଦେଇଛେଁ, 0 ହେଇଯିବା। ଫେର୍ କାଁ କର୍ମି ଇନେ? 0 ନେମି, ତ ଫେର୍ 0 ହେଇଗଲା, ଇନେ 10 ହେଇଗଲା, ପଏଣ୍ଟଟେ ଦେଇଛେଁ, 100 ହେଇଗଲା, ଫେର୍ 11 9 ଯା କେତେ? 99। ଦେଖ ପିଲେ, ଇନେ କାଁ ହଉଛେ? ରିମାଇଣ୍ଡର କେତେବେଲେ 0 ବାହାରଲା କେଁ? ରିମାଇଣ୍ଡର କେତେବେଲେ ବି 0 ନି ବାହାରଲା। ଇନେ କାଣା? ଇ 09 ବା ଇଟା ଲେଖି ପାରମା 0.09ର ବାର ଲେଖି ପାରମା। 0.09ର ବାର ଲେଖି ପାରମା। କେନ୍ତା ହିସାବେ? କାଣା 09, 09, 09 କାଁ ହଉଛେ? ରିପିଟ ହେଇତେଲ୍, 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 ହେଇତେଲ୍ ଯାଉଛେ। ତ 1 ବାଇ 11ର ଡେସିମାଲ ଏକ୍ସପାନ୍ସନ କେନ୍ତା ବାହାରଲା? 0.09ର ବାର। ତ ଇଟା ଦେଖ, ଛିଡ଼ଲା କେଁ? ରିମାଇଣ୍ଡର 0 ଆଏଲା କେଁ? ରିମାଇଣ୍ଡର 0 ନି ଆସି। ତ ଇଟା କେନ୍ତା ଡେସିମାଲ ଏକ୍ସପାନ୍ସନ? ଇଟା ହଉଛେ non terminating, non terminating or repeating, non terminating or repeating decimal expansion ଇଟା ପାଲା। ଦେଖ, ନେକ୍ସଟ ଅଛେ ତମର ଥାର୍ଡ ନମ୍ବର। ଥାର୍ଡ ନମ୍ବର କାଣା ଦେଇଛେ? 4 ହୋଲ 1 ବାଇ 8, 4 ହୋଲ 1 ବାଇ 8। ତ ଦେଖ, ଇଟା ହଉଛେ ମିକ୍ସ ଫ୍ରାକ୍ସନ ଦେଇଛେ। ଇ ମିକ୍ସ ଫ୍ରାକ୍ସନକେ ପହଲା ଆମେ ଇମ୍ପ୍ରପର କରି ପାରମା। ଇମ୍ପ୍ରପର କରି ସାରଲା ପରେ ଏକା ଆମେ କାଁ କର୍ମା, ତାକେ ଡେସିମାଲ ଏକ୍ସପାନ୍ସନରେ ବାହାର କରି ପାରମା। ଇମ୍ପ୍ରପର କେନ୍ତା ବାହାର କରସନ୍? 8କେ 4 ସାଙ୍ଗେ ମଲ୍ଟିପ୍ଲାଏ କରବେ, ମଲ୍ଟିପ୍ଲାଏ କରବ, ଯାହା ହେବା 1 ସାଙ୍ଗେ କାଁ କରବ? ପ୍ଲସ୍ କରବ। କେନ୍ତା କରବ? 8 ଇଣ୍ଟୁ 4 ପ୍ଲସ୍ 1 ବାଇ କେତେ ହେବା? ତାହେଲେ କେତେ ଅଛେ? 8କେ 8। ତ 8 4 ଯା କେତେ? 4 ଅଷ୍ଟା 32, 32 8 ମିଶେ କେତେ ହେଲା? 33 ବାଇ କେତେ ହେଲା? 8 ହେଲା। 33 ବାଇ କେତେ ହେଲା? 8। ତ ଇଟାକେ ମୁଇଁ କାଁ କରନି? ଇଟା ମିକ୍ସ ଥିଲା, ଇ ମିକ୍ସକେ ମୁଇଁ କାଁ କରନି? ଇମ୍ପ୍ରପର କରନି। ଇମ୍ପ୍ରପର କାଁ ହେଲା କରନି? ଇମ୍ପ୍ରପର କରି ପାରଲେ ଏକା, ଇମ୍ପ୍ରପର କରି ସାରଲା ପରେ ଏକା ମୁଇଁ କାଁ କରମି? ଏନ୍ତା ତାକେ ହରଣ କରିକରି, ଡିଭିଜନ ମେଥଡ କରିକରି ଆମେ କାଁ କରମା? ତାକେ ଆମେ କାଁ କରି ପାରମା? ଡେସିମାଲ ଏକ୍ସପାନ୍ସନରେ ବାହାର କରି ପାରମା। ଦେଖ, କେନ୍ତା ବାହାର କରମା। ଦେଖ, କେତେ ଅଛେ ଇନେ? 33 ବାଇ 8 ଅଛେ, 33 ବାଇ 8 ଅଛେ। ଆମେ ଡାଇରେକ୍ଟ ତାକେ ଡିଭାଇଡ କରି ପାରମା, 33 ବାଇ 8 ହେଲା। 8 4 ଅଷ୍ଟା କେତେ ହେଲା? 32, 3ରୁ 2 ଗଲେ 1, ଇନେ ଯଦି ପଏଣ୍ଟ ଦେମି, ଇନେ କେତେ ହେବା? 10 ହେବା। 8 ଦୁନେ, ଏଇଟା 8 ଏକେ 8, ପଏଣ୍ଟ ଦେନି, 8 ଏକେ 8, 10ରୁ 8 ଗଲେ କେତେ? 2, ପଏଣ୍ଟ ଦିଆ ଚଲେ 20, 8 ଦୁଣେ 16, ବୁଝିପାରଲ? 4, କେତେ ଗଲା? 40, 8 ପଞ୍ଚା 40। ଦେଖ, ରିମାଇଣ୍ଡର କେତେ ବାହାରଲା? 0 ବାହାରଲା। ଦେଖ, 8 ଚାଉ 32, 33 32 ହେଲା 1, ପଏଣ୍ଟ ଦେବାର ମାନେ ହଉଛେ ଗୁଟେ 0 ଲାଗବା, ହେଲା। 0 ହେଲା, 10 ହେଇଗଲା, ତ 8 ଏକେ 8 ଗଲା, 10ରୁ 8 ଗଲେ 2, ପଏଣ୍ଟ ଦେଇଛେ ତ 0 ହେଇଗଲା, 8 ଦୁଣେ 16, 20ରୁ 16 ଗଲେ କେତେ ହେଲା? 4 ହେଲା। ତାପରେ 8 ପଞ୍ଚା 40 ହେଲା, 40 ହେଲା ତ କେତେ ହେଲା? ରିମାଇଣ୍ଡର 0 ହେଲା, ବୋଲେ ଏଟା ଛିଡ଼ି ଗଲା, ବୋଲେ କାଁ ହେଲା? ଛିଡ଼ି ଗଲା। ତ ଏଟା ଡେସିମାଲ କାଁ ହେଲା? 4.125। ତ ଏଟା କେନ୍ତା ଡେସିମାଲ ଏକ୍ସପାନ୍ସନ? ଟର୍ମିନେଟିଂ। ଏଟା କେନ୍ତା? ଟର୍ମିନେଟିଂ। ବୁଝି ପାରଲ? ଯଦି ଭଲ୍ ଲାଗୁଛେ କ୍ଲାସ, ଯଦି ବୁଝି ପାରଛ, ବୋଲେ ପ୍ଲିଜ ଲାଇକ୍ ଏଣ୍ଡ ସେୟାର ଟିକେ କରବ, ଯାହା ଫଳରେ ଭିଡିଓଟା ସବକର ପାଖକେ କାଁ ହେବା? ପହଞ୍ଚି ପାରବା। ଠିକ୍ ଅଛେ। ତାପରେ ହେଲା ଆମା IV number ଯିମା। IV number ତମର କାଣା ଅଛେ? IV number ଅଛେ ତମର 3 ବାଇ 13 ଦେଇଛେ। 3 ବାଇ କେତେ ଦେଇଛେ? 13 ଦେଇଛେ। ଦେଖ, 3 ବାଇ 13 କାଁ କର୍ମା? 3 କେ ଡିଭାଇଡ କର୍ମା କାର ସାଙ୍ଗେ? 13 ସାଙ୍ଗେ। 3 କେ ଡିଭାଇଡ କର୍ମା 13 ସାଙ୍ଗେ। 13 0 ଯା 0, 3, ପଏଣ୍ଟ ଦେମି, 0 ହେବା, ପଏଣ୍ଟ ଦେମି, 0 ହେବା। ତାପରେ 13 2 ଯା 26, 13 2 ଯା 26, 30 ରୁ 26 ଗଲେ କେତେ ହେବା? 4 ହେବା। 30 ରୁ 26 ଗଲେ କେତେ ହେବା? 4 ହେବା। 20 ଦେଇଛେ ତ କେତେ ହେବା? 40 ହେଇଗଲା। ତାପରେ 13 3 39, 13 3 କେତେ? 39। 40 ରୁ 13 ଗଲେ କେତେ ହେଲା? 1 ହେଲା। କେତେ ହେଲା? 1 ହେଲା। ପଏଣ୍ଟ ଦେଇଛେ, 0 ହେଇଯିବା। ତାପରେ 13 ଆରୁ ଇନେ 10 ହେଇଯିବା, କାଏଁ ନେଇଯା ତ 13 ଶୂନ କେତେ ହେବା? ଫେର୍ 0 ଯିବା। ଫେର୍ 10 ଉଠଲା, ପଏଣ୍ଟ ଦେଇଛେ ତ କେତେ ହେବା? 10 100 ହେଇଯିବା। ତାପରେ କେତେ ଦେଇଯିବା ଦେଖ, 13 7 ଯା ନେନି ହେଲା, 7 3 21, 7 7 8 9, 91, 13 ସତା କେତେ ଯିବା? 91। 13 7 ଯା କେତେ? 91। 91 ବୋଲେ କେତେ ରହେଲା ଇନେ? 9 ରହେଲା। କେତେ ରହେଲା? 9 ରହେଲା। 10 ରୁ 1 ଗଲେ 9, ଇନେ ଅଛେ 9, 9 ରୁ 9 ଗଲେ 0। ପଏଣ୍ଟ ଦେବାର ମାନେ ହଉଛେ ଇନେ ଗୁଟେ 0 ହଉଥିବା। ଦେଖ, 13 7 ଯା ନିଗଲା, ତ 13 6 ଯା ଯିବା କେତେ? 13 6 ଯା 78, କେତେ? 1378। 13 ଦେଖ, 13 ଗୁଣନ ଯଦି 6 କରବ, 6 ତିରି କେତେ? 18, 6 କେ 6 1 7, 13 6 ଯାଉଛେ 78। ଯଦି 90, ଇନେ ଦେଖ, ଇ ଜିନିଷକେ ମୁଇଁ ଉପରେ ଲେଖୁଛେଁ, ନି ଦିଶୁଥିବା ବେଲେ। ଦେଖ, 90 ମାଇନସ୍ 78 ଅଛେ, 10 ରୁ 8 ଗଲେ ଅଛେ 2, ତାପରେ ଇନେ ଅଛେ 8, 8 ରୁ 7 ଗଲେ ଅଛେ 1, ତାପରେ କେତେ ହେଲା? 0ଟେ ଆସଲା, ଯେହେତୁ ପଏଣ୍ଟ ଦେଇଛୁଁ। ତାପରେ ଦେଖ, ତାପରେ ତମର 120 ରହେଲା, 120 ବାହାରଲା। ତାପରେ ତୁମର 13 9 ଯା, 13 9 ଯା, 13 9 ଯା କେତେ ରେ? 117, 117। ତ 20 ରୁ 13, 7, ଦେଖ, 10 ରୁ 7 ଗଲେ କେତେ ହେଲା? 3 ହେଲା। କେତେ ହେଲା? 3। ଇ 3 ଦେଖ, ଇନେ ଥିଲା, ଫିର୍ ଇନେ ଥିଲା। ତ ଇଟା କାଁ ହେବା? ଫିର୍ ଆଗକେ ଆଗକେ ରିପିଟ ଏକା ହେବା। 2 ଆସବା, 3 ଆସବା, 0 ଆସବା, 7 ଆସବା, 6 ଆସବା, 9 ଆସବା। ତ ଇଟା କାଁ ହେବା? ଇଟା ରିପିଟିଂ ହେଇଗଲା। ତ ଦେଖ, 3 ବାଇ 13 ର ତାର ଡେସିମାଲ ଏକ୍ସପାନ୍ସନ କେତେ ବାହାରଲା? 0.230769 ର ବାର। ବାର ମିନ୍ସ କାଣା ପିଲେ? ବାର ମିନ୍ସ ଇ ସଂଖ୍ୟା ମାନେ କାଁ ହେବା? ହେତ୍କି ଆଗକେ ଆଗକେ ଫେର୍ ରିପିଟ ରିପିଟ କା ହେଇତେ ହେଇତେ ଯାଉଥିବା। ତ ଇଟା ଛିଡ଼ଲା କେଁ, ଲାଷ୍ଟ କେ 0 ବାହାରଲା କେଁ, ରିମାଇଣ୍ଡର 0 ବାହାରଲା କେଁ? ଯଦି ରିମାଇଣ୍ଡର 0 ନି ବାହାରବାର ବୋଇଲେ ଆମେ ତାହାକେ କାଁ ବୋଲି କହେମା? ନନ୍ ଟର୍ମିନେଟିଂ ଅର୍ ରିପିଟିଂ ବୋଲିକରି କହିପାରମା। କାଁ ବୋଲି କହେମା? ନନ୍ ଟର୍ମିନେଟିଂ ଅର୍ repeating, non terminating or repeating decimal expansion ବୋଲିକରି କହେମା। ତାପରେ ଅଛେ ତମର V number. V number କେତେ ଦେଇଛେ? V number ଦେଇଛେ ତମର 2 ବାଇ 11 ଦେଇଛେ। କେତେ ଦେଇଛେ? 2 ବାଇ 11 ଦେଇଛେ। 2 ବାଇ 11 ଦେଖ, କାଁ କର୍ମା? ଡିଭାଇଡ କର୍ମା 2 କେ କାର୍ ସାଙ୍ଗେ? 11 ସାଙ୍ଗେ। 2 କେ ଡିଭାଇଡ କର୍ମା 11 ସାଙ୍ଗେ, ତ 11 0 ଯା 0, 2 ରୁ 0 ଗଲେ 2। ଇନେ ପଏଣ୍ଟ ଦେମି, ଇନେ କେତେ ହେଇଯିବା? 0 ଟେ ହେଇଯିବା। ତାପରେ 11 1 ଯା 11, 20 ରୁ 11 ଗଲେ କେତେ ହେବା? 9। 20 ରୁ 11 ଗଲେ 9, ପଏଣ୍ଟ ଦେଇଛେ ତ କେତେ ହେଇଗଲା? 0 ହେଇଗଲା। ତାପରେ 11 8 ଯା 88, 9 ରୁ 8 ଗଲେ କେତେ? 2, ଫେର୍ 0 ହେଇଯିବା। ଫେର୍ 11 1 ଯା 11 ହେବା, 20 ରୁ 11 ଗଲେ କେତେ ହେବା? ଫେର୍ 9 ହେବା। ଫେର୍ ଇଟା 90 ହେଇଯିବା, ପଏଣ୍ଟ ଦେଇଛେ, 0 ଲାଗ୍ବା। ଫେର୍ 11 8 ଯା କେତେ ହେବା? 88 ହେବା, ଫେର୍ 2 ହେବା। ଦେଖ, ଇଟା କାଁ ହେଇଛେ? 1818 କାଁ ହଉଛେ? ରିପିଟ ହେଇତେ ହେଇତେ ଯାଉଛେ। ତ ଇଟା କେତେ ହେଲା? 0.18 ର ବାର ହେଲା। ଯେହେତୁ ବାର ହେଲା ବେଲେ କାଁ ହେବା? ଇ ରିପିଟ ହେଇତେ ହେଇତେ ଯିବା, ତାର ରିମାଇଣ୍ଡର 0 ବାହାରଲା କେଁ? 0 ନାଇଁ ବାହାରି। ତ ଇଟାକେ କାଁ ବଲମା ଆମେ? Non terminating or repeating. Repeat ହେଇତେ ହେଇତେ ଯାଉଛେ ହେଲେ ରିପିଟିଂ ବୋଲି ଆମେ କହୁଛୁଁ। Non terminating or repeating decimal expansion ବୋଲି କହମା। ଚାଲ ଯିମା ଏତ୍କେ VI number, VI କର୍ମା। ଦେଖ, ନୋଟ କରି ନବ ପିଲେ, ନାଇଁ ତ ସ୍କ୍ରିନଶଟ ମାରି କରି ତମେ ପଛେ ମଧ୍ୟ ଦେଖି ପାରବ। ଯଦି ବି ବୁଝି ନି ପାରଛ ତ ଭିଡିଓ କେ ଫେର୍ ଥରେ ମୂଲରୁ ତମେ ଆଉ ଥରେ ଦେଖି ପାରବ, ଯାହା ଫଳରେ ତମେ ଭଲସେ ବୁଝି ଏକା ପାରବ। ଇଟା ହଉଛେ ମୋର୍ ଆଶା ଯେ ମୋର୍ ଭିଡିଓ କେ ତମେ ଭଲସେ କାଁ କରୁଥିବ, ବୁଝି ପାରୁଥିବ। ଦେଖ, V ଜିତଲା, ଆମର ଲାଷ୍ଟ ନମ୍ବର ଅଛେ କାଣା? VI ଅଛେ, 1 ର କେତେ ଅଛେ? VI ଅଛେ, ଯାହାକି ଅଛେ 329, 329 ବାଇ 400। 329 ବାଇ କେତେ ଅଛେ? 400 ଅଛେ। ବୁଝି ପାରଲ? ଦେଖ, ଇଟାକେ ଆମେ କେନ୍ତା କରି ଡିଭାଇଡେଡ, କେନ୍ତା କରି ଆମେ ତାର ଡେସିମାଲ ଏକ୍ସପାନ୍ସନ ବାହାର କର୍ମା? ଡାଇରେକ୍ଟ ଆମେ ଡିଭିଜନ ମେଥଡ ବି କରି ପାରମା। କାଁ ମେଥଡ କର୍ମା? Division method. 329 କେ କାଁ କର୍ମା? ଡିଭାଇଡ କର୍ମା କାର୍ ସାଙ୍ଗେ? 400 ସାଙ୍ଗେ। ତ ଦେଖ, ଏନେ 400 ଅଛେ, ଏନେ 329 ସାଙ୍ଗେ ତ 0 ନେମା, 0 ନେଲେ 0 ହେଇଯିବା। ତାପରେ ଇଟା 329, ଯଦି ଇନେ ପଏଣ୍ଟ ଦେନି, ଇନେ କେତେ ହେଇଗଲା? 0 ହେଇଗଲା। ପଏଣ୍ଟ ଦେନି, କେତେ ହେଇଗଲା? 0 ହେଇଗଲା। ଆର୍ ଗୁଟେ ପ୍ରକାର ମୁଇଁ କରି ଦେଖୁଛେଁ, 9, 3 2 5, 9 14, 14 ଅଛେ, 14 ତ 4 ତେ ଡିଭାଇଡ ନି ହୁଏ, 4 ତେ ଡିଭାଇଡ ନି ହୁଏ। ଚାଲ, ଠିକ୍ ଅଛେ। ଏଟା କେତେ ଯିବା ଇନେ? 400 ଇଣ୍ଟୁ ମୁଇଁ କେତେ କରମି ପିଲେ? ଯଦି ମୁଇଁ 5 କରିଛେଁ, 5 ନେ 6 କରିଛେଁ, ତ 6 0 0, 6 0 0, 6 4 24। ଆଗକେ କରି ଦେଖମା, 400 ଗୁଣନ 8, 8 0 0, 8 0, 8 4 32। ଦେଖ, 400 ଅଷ୍ଟା କେତେ? 3200। 3200, 3200 ମାଇନସ୍ କଲେ କେତେ ହେବା? ଇଟା କେତେ ହେଲା? 90 ହେଇଗଲା। କେତେ ହେଲା? 90। ଯେହେତୁ ପଏଣ୍ଟ ଦେଇଛେଁ ତ କେତେ ହେଇଯିବା? ଜିରୋଟେ ଲାଗ୍ବା। 400 2 ଯା ହେଲା, 400 2 ଯା କେତେ? 800। 400 ଦୁଣେ କେତେ? 800। 400 ଦୁଣେ କେତେ? 800। 4 3 1200 ହେଇଯିବା ନିଜା। ତ 900 800 କଲେ କେତେ ହେଲା? 100 ହେଲା। 900ରୁ କେତେ? 800 କଲେ 100 ହେଲା। ପଏଣ୍ଟ ଦେଇଛେଁ ତ କେତେ ହେଲା? ଜିରୋ ହେଇଯିବା। କେତେ ହେଇଯିବା? ଜିରୋ ହେଇଯିବା। ଫିର୍ କେତେ ଯିବା? ଫିର୍ 2 ଯା ଏକା ଯିବା। 400 2 ଯା, 400 2 ଯା 800, ବା 400 ଦୁଣେ 800। 1000ରୁ 800 କଲେ କେତେ ହେଲା? 200। 1000ରୁ 800 କଲେ କେତେ ହେଲା? 200। ଯଦି ପଏଣ୍ଟ ଦେଇଛେଁ କେତେ ହେଲା? ଜିରୋ ହେଇଯିବା। ତାପରେ 400 ପଞ୍ଚା ପିଲେ, 400 ପଞ୍ଚା କେତେ? 2000। ଦେଖ, 400କେ ତମେ 5 ଥି ମଲ୍ଟିପ୍ଲାଏ କରବ, 5 0 0, 5 0 0, 5 4 କେତେ? 2000। ଲାଷ୍ଟକେ କେତେ ବାହାରି ଗଲା? ଜିରୋ ବାହାରି ଗଲା। ତ ଇଟା କାଁ ହେଲା ପିଲେ? ଆମର ରିମାଇଣ୍ଡରଟା କେତେ ହେଇଗଲା? ଜିରୋ ହେଇଗଲା। ତ ଦେଖ, ଇଟା ଡେସିମାଲ ଏକ୍ସପାନ୍ସନ 0.8225, 0.825। ଯେତେଟା ଛିଡ଼ି ଗଲା, ଇନ ଉପରେ ବାର ଲାଗଲା କେଁ? ବାର ନି ଲାଗଲା। ତ ଇଟା କେନ୍ତା ଡେସିମାଲ ହେଲା? ଇଟା ହଉଛେ ଟର୍ମିନେଟିଂ ହେଲା। କେନ୍ତା ହେଲା? Terminating decimal expansion. Terminating decimal expansion ଇଟା ହେଲା। ଇଟା ଥିଲା ତମର ପିଲେ 1 ନମ୍ବର। ଚାଲ ଆମେ ଏତ୍କେ 2 ନମ୍ବର କର୍ମା। କେତେ ନମ୍ବର କର୍ମା? 2 ନମ୍ବର। 2 ନମ୍ବର କାଁ ବୋଲଛେ ଦେଖୁଁ, ବହି ଦେଖ। 2 ନମ୍ବର କାଁ ବୋଲଛେ ଯେ ତମକେ କହିଛେ ଦେଖ ଯେ you have that 1 by 7, 1 by 7 ତମକେ ଦେଇଛେ। 2 ନମ୍ବରରେ 1 ବାଇ 7 ର ଡେସିମାଲ ଏକ୍ସପାନ୍ସନ ଦେଇ ଦେଇଛେ କେତେ ବୋଲି? 0.142857 ର ବାର, 0.12857, 0.142857 ବା ଇଟା ମୂଲ୍ୟ କାଣା? 0.142857, ତାପରେ 142857। ଇଟା ଦେଇଛେ ତମକେ, 1/7 ର ଭ୍ୟାଲୁ ଦେଇଛେ, ଆର୍ ତମକେ ଡାଇରେକ୍ଟ ବାହାର କରବାର ଅଛି 2/7, 2/7, 3/7, 4/7, 5/7, 6/7। ଇ ସବକଟା ତମକେ ଯଦି ବାହାର କର ବୋଲଛେ। ତ ଦେଖ, ଆମେ ଯଦି ଡେସିମାଲ ଏକ୍ସପାନ୍ସନ ରେ ବାହାର କର୍ମା ବୋଇଲେ ବି ହେବା, ସବୁକେ ଗୁଟେ ଗୁଟେ କରି, ଗୁଟେ ଗୁଟେ କରି ସବୁକେ କର୍ମା, ଡେସିମାଲ ଏକ୍ସପାନ୍ସନ ରେ ବାହାର କର୍ମା। 2 ଦୁନେ 4, 2 ତିରି 6, 7ରୁ 6 ଗଲେ 1, ପଏଣ୍ଟ ଦେଲେ ଏନେ 0, ହେଲା। 2 କେତେ ପଞ୍ଚା, ଏଇ ଉଲ୍ଟିଆ କରନି, ଦେଖ, ଉଲ୍ଟିଆ କରନି ଇଟା। 2 ବାଇ 2 କେ ଡିଭାଇଡ କର୍ମା କାର ସାଙ୍ଗେ? 7 ସାଙ୍ଗେ। 2 କେ ଡିଭାଇଡ କର୍ମା 7 ସାଙ୍ଗେ, ବୁଝି ପାରଲ? ତ ଏନ୍ତା ଯଦି ତମେ ଡେସିମାଲ ଏକ୍ସପାନ୍ସନ କରବ ବୋଇଲେ ବି ତମକେ ହେବା। ତାପରେ ଯଦି ମୁଇଁ ଡାଇରେକ୍ଟ ଗୁଟେ ମେଥଡ ବତଉଛେଁ, ସେ ମେଥଡ ତମେ ଡାଇରେକ୍ଟ ଯଦି 1/7 ର ଭ୍ୟାଲୁ ଦେଇଛେ, ଆମେ 2/7, 3/7, 4/7, 5/7, ବହୁତ ଏନ୍ତା ଆମର 10/7 ତକ୍ ବି ଭ୍ୟାଲୁ ଆମେ ବାହାର କରି ପାରମା। କେନ୍ତା ବାହାର କରମା ଦେଖ, ଯଦି 1/7 ର ଭ୍ୟାଲୁ ଏତେ ଦେଇଛେ, ତ 2/7 ର ଭ୍ୟାଲୁ କାଁ ହେବା? 2 ଇଣ୍ଟୁ 0.142857। କାଁ କରବ? 1/7 ର ଭ୍ୟାଲୁ ଏତେ ଦେଇଛେ ବୋଇଲେ 2/7 ର ଭ୍ୟାଲୁ କାଁ ହେବା? 2 ଇଣ୍ଟୁ 0.142857। କେନ୍ତା ହେଲା? ଦେଖ, 1/7, ଏଇନ ଅଛି କାଣା? 2/7। 2/7 ମିନ୍ସ କାଣା? 2 ଇଣ୍ଟୁ 1/7, 2 ଇଣ୍ଟୁ 1/7। ଦେଖ, 3/7 ମିନ୍ସ କାଣା? 3/7 ମିନ୍ସ ହଉଛେ 3 ଇଣ୍ଟୁ 1/7, 3 ଇଣ୍ଟୁ କାଣା? 1/7। ବୁଝି ପାରଲ? ତ ଯଦି ଆମେ ଏଠି 2 ମଲ୍ଟିପ୍ଲାଏ କରିଦେମା, 3 ମଲ୍ଟିପ୍ଲାଏ କରିଦେମା, 4 ମଲ୍ଟିପ୍ଲାଏ କରିଦେମା, 5 ମଲ୍ଟିପ୍ଲାଏ କରିଦେମା, 6 ମଲ୍ଟିପ୍ଲାଏ କରିଦେମା ବୋଇଲେ ଆମର ଭ୍ୟାଲୁଟା ବାହାରି ଯିବା। ବୁଝି ପାରଲ? ବୁଝିଲ? ଦେଖ, ମୁଇଁ କାଁ କରିଛେଁ, ଲଙ୍ଗ ଡିଭିଜନ ମେଥଡ ନି ଆପ୍ଲାଏ କରି କରି ମୁଇଁ ଡାଇରେକ୍ଟ ଗୁଟେ ମେଥଡ କରନି। ଆମକେ ଯେହେତୁ ବହି ବି କହିଛେ ଯେ ତମେ ଲଙ୍ଗ ଡିଭିଜନ ମେଥଡ ନି କର, ଡାଇରେକ୍ଟ ଗୁଟେ ମେଥଡ ତମେ କାଁ କର, ଇତାର ଭ୍ୟାଲୁ ମାନେ ବାହାର କର। ତ କାଁ କର୍ମା ଆମେ? 0.142857 ରେ ଆମେ କାଁ କର୍ମା, 2 ମଲ୍ଟିପ୍ଲାଏ କରିଦେମା। ଦେଖ, 2 ମଲ୍ଟିପ୍ଲାଏ, 2 7 ଯା 14, 2 7 14, 2 5 10, 1, 11, 1, 2 8 16, 1, 17, 1, 2 2 4, 1, 5, 2 4 8, 2 1 2 ପଏଣ୍ଟ 0। ହେଲା, ତାର ଭ୍ୟାଲୁ କେତେ ବାହାରିଲା? 0.285714, 0.285714। ଠିକ୍ ସେ ପ୍ରକାର 3/7 ମିନ୍ସ କାଣା? 3 ଇଣ୍ଟୁ 1/7, ଅର୍ ଲେଖି ପାରମା ଏଟାକେ 3 ଗୁଣନ 1/7 ର ଭ୍ୟାଲୁ କେତେ ଦେଇଛେ? 0.142857। ମଲ୍ଟିପ୍ଲାଏ କର୍ମା, କେତେ ମଲ୍ଟିପ୍ଲାଏ କର୍ମା ଆମେ? 3 ମଲ୍ଟିପ୍ଲାଏ କର୍ମା। ଏନେ କେତେ ମଲ୍ଟିପ୍ଲାଏ କରିଦେମା? 3 ମଲ୍ଟିପ୍ଲାଏ ଯଦି କରିଦେମା, କେତେ ହେଇଯିବା? ଦେଖ, 3 7 21, 1, ହାତେ ରହେଲା 2, 3 5 15, 16, 17, 7, ହାତେ ରହେଲା କେତେ? 1, 3 8 24, 1, 25, 5, ହାତେ ରହେଲା କେତେ? 2, 3 2 6, 6 7 8, 3 4 12, ହାତେ ରହେଲା 1, 3 1 3, 1 4, 0.428571, 0.428571। ଇଟା ବାହାରିଗଲା ତମର 3/7 ର ଭ୍ୟାଲୁ। ହେନ୍ତା ଆମେ 4/7 ବାହାର କର୍ମା, 4 ଇଣ୍ଟୁ 0.142857 କେତେ ବାହାରବା? ଗୁଣନ କର। 0.142857 କେ ତମେ କାହାର ସାଙ୍ଗେ ଗୁଣନ କରବ? 4 ସାଙ୍ଗେ ଗୁଣନ କରବ। 4 7 28, 4 5 20, 21, 22, 2, 4 8 32, 33, 34, 4, 3, 4 4 16, 17, 18, 19, 1 ହେଲା, 4 4 16, 17, 19, 1 ହେଲା, 4 1 4 1 5, 0.59428, 0.59428। ଦେଖ ଭଲସେ କର, 4 7 28, 2 ରହେଲା, 4 5 22, 22, 2 ରହେଲା, 4 2 8, ଛାଡ଼ି ଦେଇଛେଁ, ହେଲା, 4 2 8, 2 10, ହାତେ ରହେଲା 1, 4 4 16, 1, 17, 1, 4 1 4 1 5, 0.57028। କେନେ ଛାଡ଼ନି ଫେର୍? 4 7 28, 8, ହାତେ ରହେଲା 2, 4 5 22, 22, ହାତେ ରହେଲା 2, 4 8 32, 33, 34, ହେଲା, 4 8 32, 33, 34, 4, ହାତେ ରହେଲା କେତେ? 3, 4 2 8, 8 3 କେତେ? 11, 1, ହାତେ ରହେଲା 1, 4 4 16, 1, 17, 1, 4 1 4 1 5। ତ 0.571428, 0.571428। ବୁଝିପାରଲ? ଏନ୍ତା ଆମେ 5/7 ର ମୂଲ୍ୟ ବାହାର କରି ପାରମା। କେନ୍ତା? 5 ଇଣ୍ଟୁ 0.142857। କାଁ କର୍ମା? ଇନେ କେତେ ମଲ୍ଟିପ୍ଲାଏ କର୍ମା? ଇନେ 5 ମଲ୍ଟିପ୍ଲାଏ କରିଦେମା। କାରନେ 5 ମଲ୍ଟିପ୍ଲାଏ କରିଦେମା? 0.142857 କେତେ ମଲ୍ଟିପ୍ଲାଏ କରିଦେମା ଆମେ? 5 ମଲ୍ଟିପ୍ଲାଏ କରିଦେମା। ତ 5 ମଲ୍ଟିପ୍ଲାଏ କର୍ମା, 5 7 35, 5, ହାତେ ରହେଲା 3, 5 5 25, 26, 27, 28, 8, ହାତେ ରହେଲା କେତେ? 2, 8 5 40, 42 କେତେ? 42, 2, ହାତେ ରହେଲା କେତେ? 4, 5 2 10, 5 ଦୁଣେ 10, 10 4 କେତେ? 14, 4 ହାତେ ରହେଲା କେତେ? 1, 5 4 20, 20 1 କେତେ? 21, 1 ହାତେ ରହେଲା କେତେ? 2, 5 1 5, 2 7। ତ 0.714285, 0.714285। ତାପରେ ହେଲା ଦେଖ 6/7। ଇ 6/7 ମୁଇଁ ନି କରେ, ଇଟା ତମେ ଏକା କମେଣ୍ଟ ଜରିଆରେ ବତାବ ଯେ 6/7 ର ମୂଲ୍ୟଟା କେତେ ହେବା। ଦେଖ ପିଲେ, ଆମେ ଆଜି ପାର୍ଟ ନମ୍ବର 4 ରେ କାଁ କନା, 1.3 ର 1 ଆଉ 2 ନମ୍ବର ସାରନା। ନେକ୍ସଟ ପାର୍ଟ ଆମେ କାଁ କର୍ମା, 3 ନମ୍ବର ଆଗକେ ଯେନ୍ତା ନମ୍ବର ଅଛେ କର୍ମା, ଏକ୍ସରସାଇଜ କେ ପୁରାପୁରି କ୍ଲିୟର କରିଦେମା, ବୁଝିଲ? ଯଦି ବି ତମକେ ମୋର୍ ଭିଡ଼ିଓ ଯଦି ଭଲ୍ ଲାଗୁଛେ, ପ୍ଲିଜ ଲାଇକ୍ କରବ ଏଣ୍ଡ ସେୟାର କରବ। Thank you for watching. Jay Hind, Jay Bharat.